ເຫັນຂ່າວຮາລຸນແຫຼະ ແບບ ໂອ້ຍ ຮູ້ສຶກແບບເສົ້າແຮງຫັ້ນນະ ເສຍໃຈແຮງໆ. ລາວເປັນຄົນແລກທີ່ວ່າລາວໄປທ່ຽວລອບໂລກ ແລະ ໄປບ່ອນປະເທດທີ່ສ່ຽງ. ເອື້ອຍກໍຕິດຕາມມາແຕ່ດົນເລີຍແຫຼະ ຮູ້ຫຼາຍປະເທດກໍຍ້ອນລາວ ແບບເບິ່ງຄລິບລາວຕະຫຼອດ. ກໍຍັງແອບຄິດຢູ່ວ່າ ໂອ້ຍ ລາວຄືໄປປະເທດທີ່ແບບທຸລະກັນດານແທ້ ແບບແອບເປັນຫ່ວງຫັ້ນນະ. ສຸດທ້າຍມື້ນີ້ກໍມາຮອດ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 11 ໂມງເນາະ. ມື້ນີ້ສາວຫຼ້າກໍບໍ່ໄດ້ໄປໃສ ຢູ່ເຮືອນເອົາລູກຄືເກົ່າພີ່ນ້ອງຈ໋າ. ສ່ວນຄົນນ້ອຍກໍໄປຫຼິ້ນນຳນ້ອງເປັນທີ່ຮຽບຮ້ອຍແລ້ວ. ສ່ວນພໍ່ແພັດຕີ້ກໍໄປເຮັດວຽກເກົ່າວຽກເດີມເພິ່ນເນາະ ກໍຫາເງິນລ້ຽງຄອບຄົວເນາະ. ສ່ວນນ້ອງແພັດຕີ້ກໍໄປຢູ່ນຳແມ່ໃຫຍ່ເດີອາທິດນີ້. ມື້ນີ້ສາວຫຼ້າກໍຢາກມາເຮັດຄລິບສະແດງຄວາມເສຍໃຈກັບໜຸ່ມຮາລຸນໂຊໂລ ຢູທູບເບີຊື່ດັງຂອງປະເທດໄທ ອິນຟູຊື່ດັງຂອງໄທເນາະພີ່ນ້ອງ. ບອກເລີຍວ່າໜຸ່ມຮາລຸນເພິ່ນກະເປັນຄົນໜຶ່ງທີ່ມີຊື່ສຽງໃນປະເທດໄທເນາະ ເປັນຢູທູບເບີ ເປັນອິນຟູທີ່ມີຜູ້ຕິດຕາມນີ້ ໃຊ້ຄຳວ່າຫຼັກລ້ານຫຼັກແສນເນາະພີ່ນ້ອງ. ບອກເລີຍວ່າເປັນຄົນທີ່ເກັ່ງ ມີຄວາມສາມາດເນາະ. ເປັນເດັກນ້ອຍຄົນໜຶ່ງທີ່ບ້ານໆ ແຕ່ວ່າພາເຈົ້າຂອງໄປຢູ່ຈຸດທີ່ພາຕົວເອງທ່ຽວລອບໂລກໄດ້ຫັ້ນນະ. ເພິ່ນກໍເປັນສາຍຄອນເທັນທີ່ເຮັດຄລິບນຳທ່ຽວ ເຮັດຄລິບທ່ຽວແຕ່ລະປະເທດຫັ້ນນະ. ຄົນລາວກະຕິດຕາມເພິ່ນຫຼາຍເດ້ ຄົນລາວກະຊື່ນຊອບໃນຜົນງານຂອງເພິ່ນຫຼາຍເນາະພີ່ນ້ອງ. ເພາະວ່າການທີ່ເຮົາເບິ່ງຄລິບເບິ່ງອີ່ຫຍັງນີ້ ເຮົາກະຊິເລືອກເບິ່ງຄລິບຂອງພີ່ນ້ອງຊາວໄທ ເພາະວ່າເຮົາສື່ສານງ່າຍ ເຮົາເຂົ້າໃຈງ່າຍຫັ້ນນະ. ເວລາເຮົາຢາກຮູ້ອີ່ຫຍັງກໍຕາມ ປະເທດໃດ ເຮົາກໍຊິພິມເຂົ້າໄປຫັ້ນນະ ພິມເປັນພາສາໄທ ຫຼືວ່າພິມພາສາລາວ ກໍຊິຂຶ້ນຄລິບຂອງພີ່ນ້ອງຊາວໄທມາໂດຍຕະຫຼອດຫັ້ນນະພີ່ນ້ອງ. ແລ້ວກໍເຮັດໃຫ້ຄົນລາວນີ້ເບິ່ງຄລິບຂອງເພິ່ນ ແລ້ວກໍຕິດຕາມຜົນງານຂອງເພິ່ນເນາະ. ຄືຢ່າງສາວຫຼ້າກໍເຄີຍເບິ່ງຄລິບຂອງເພິ່ນ ເພາະວ່າເພິ່ນກໍຊິມັກໄປທ່ຽວປະເທດນັ້ນປະເທດນີ້ ແລ້ວກໍເຜີຍແຜ່ວັດທະນະທຳຂອງປະເທດນັ້ນໆອອກມາໃຫ້ເຮົາເບິ່ງຫັ້ນນະ. ເຮົາກໍຕິດຕາມ ເຮົາກໍເບິ່ງ ເບິ່ງແລ້ວ ແລ້ວກໍເພີນຫັ້ນເດ້ພີ່ນ້ອງ ເພາະວ່າເພິ່ນກໍຖ່າຍທຳອອກມາແບບວ່າໄດ້ຄຸນນະພາບຫັ້ນນະພີ່ນ້ອງ. ມື້ນີ້ກະມີຂ່າວເສົ້າເນາະ ເພິ່ນກະໄດ້ຈາກໂລກນີ້ໄປແລ້ວຫັ້ນນະພີ່ນ້ອງ. ສາວຫຼ້າກະເຫັນຄລິບຕັ້ງແຕ່ມື້ວານນັ້ນແຫຼະ ທີ່ວ່າທາງຄອບຄົວປະກາດຖາມຫາຫັ້ນນະ ເພາະວ່າຂາດການຕິດຕໍ່ໄປຕັ້ງແຕ່ວັນທີ 13 ແລ້ວ ຈົນຮອດປັດຈຸບັນກະບໍ່ມີການຕິດຕໍ່ເລີຍເນາະ. ແລ້ວກະທາງໂຊຊຽວກໍພາກັນແຊ ແຊ ແລ້ວກະມີການແບບວ່າຄົ້ນຫາຕາມຫາເນາະ ຈົນຮອດມື້ນີ້ກະມີຂ່າວອອກມາຊັດເຈນແລ້ວວ່າ ທາງໜຸ່ມຮາລຸນໂຊໂລເພິ່ນກະຈາກໂລກນີ້ໄປແລ້ວຫັ້ນນະ ຢູ່ທີ່ປະເທດຈໍເຈຍເນາະພີ່ນ້ອງ. ເພິ່ນກະໄປທ່ຽວຢູ່ທີ່ປະເທດຈໍເຈຍເນາະ ແລ້ວກະໄດ້ເກີດເຫດທີ່ບໍ່ຄາດຄິດຂຶ້ນຫັ້ນນະພີ່ນ້ອງ. ສາວຫຼ້າກໍຕ້ອງຂໍສະແດງຄວາມເສຍໃຈໄປນຳຄອບຄົວຫຼາຍໆເດີ ກ່ຽວກັບການຈາກໄປຂອງໜຸ່ມຮາລຸນໃນຄັ້ງນີ້ເນາະ. ສາວຫຼ້າກໍຂໍໃຫ້ໜຸ່ມຮາລຸນໄປຢູ່ໃນພົບພູມທີ່ດີເນາະ ຂໍໃຫ້ໄປຢູ່ບົນສະຫວັນຊັ້ນຟ້າເນາະ. ກ່ອນອື່ນເບິດ ສາວຫຼ້າກະໄປເບິ່ງຄລິບຂອງເພິ່ນເນາະ ກະເພິ່ນໄປທ່ຽວປະເທດຈໍເຈຍຫັ້ນແຫຼະ ເປັນຄລິບທີ່ເພິ່ນເອົາລົງໄວ້ຫັ້ນນະພີ່ນ້ອງ. ສາວຫຼ້າກໍເລີຍຢາກມານຳສະເໜີຫັ້ນນະພີ່ນ້ອງ ເພື່ອລຳລຶກເຖິງເພິ່ນເນາະ. ກ່ອນອື່ນເບິດ ສາວຫຼ້າກໍຂໍອະນຸຍາດເຈົ້າຂອງຄລິບເດີ ບໍ່ໄດ້ມີເຈດຕະນາຢ່າງອື່ນ. ແລ້ວກໍມີພີ່ນ້ອງຊາວລາວກໍມາສະແດງຄວາມຄິດເຫັນ ອອກຄລິບມາເວົ້າກ່ຽວກັບເລື່ອງນີ້ຄືກັນຫັ້ນນະພີ່ນ້ອງ. ດຽວເຮົາໄປຟັງນຳກັນວ່າ ພີ່ນ້ອງຊາວລາວເພິ່ນຄິດແນວໃດຫັ້ນນະພີ່ນ້ອງ ກ່ຽວກັບການຈາກໄປໃນຄັ້ງນີ້. ປະ ດຽວເຮົາໄປເບິ່ງຄລິບກັນກ່ອນ. ດຽວເຮົາເບິ່ງຄລິບຂອງໜຸ່ມຮາລຸນໂຊໂລກັນກ່ອນ ແລ້ວຈັ່ງໄປເບິ່ງຄລິບຂອງຄົນລາວທີ່ມາສະແດງຄວາມຄິດເຫັນກ່ຽວກັບເຫດການທີ່ເກີດຂຶ້ນເນາະ. ປະ ໄປເບິ່ງຄລິບກັນກ່ອນເລີຍ. ทะเลประเทศจอร์เจีย เฮ้ย จอร์เจียมันมีทะเลด้วยเหรอ ว่ามีแต่ภูเขาสวยๆ วันนี้เราจะพาไปดูครับ จะบอกว่าว้าวมาก ออกจากป่ามาเดินจนปวดขา เราก็หาสถานที่พักผ่อนพักร่างกายบ้าง ก็เช่นเคย นั่งมินิบัสออกจากกรุงทบิลิซีมาที่เมืองบาทูมี เมืองนี้จะอยู่ติดกับทะเลสาบแบล็กซีนะครับ ขึ้นชื่อเรื่องความทันสมัย ศิวิไลซ์ และบรรยากาศริมหาดที่นี่ก็ดีมาก เมืองนี้อยู่ห่างจากตุรกีแค่ 20 กิโลนะ คนไทยก็สามารถข้ามไปเที่ยวฝั่งตุรกีต่อได้ ตัวละครใหม่ของทริปนี้ เรเน่ ชาวออสเตรีย เจอกันสี่ครั้งแล้วนะ ครั้งแรกที่เกาะปาลาวัน ฟิลิปปินส์ ครั้งที่สองเกาะพะงัน ประเทศไทย ครั้งที่สามอินเดีย ครั้งที่สี่จอร์เจีย จริงๆ คือเหล่าแบ็คแพคเกอร์เนี่ย แพลนเขาจะเหมือนๆ กันเลยนะ ไปเจอกันประเทศนู้นประเทศนี้บ้าง เหมือนอ่านรีวิวเดียวกันมา กลับมากลับมา พวกเราก็เดินหาที่พักอีกแล้ว เป็นปริยายครอบครัวเหมือนเดิม ชอบเดินข้ามถนนประเทศนี้มาก มันข้ามสบายสุดๆ ช่วงเย็นเราก็มาที่ชายหาด หาดนี้จะเป็นหินนะครับ ที่นั่งนานๆ จะปวดตูดได้ ເຊຍອັບຢູ່ຕະຫຼອດ ໄມ່ງັ້ນຖະໜົນຄົງເຫງົາໜ້າດູ. ເຮົາກໍນອນດູພະອາທິດກັນ ເລົ່າເລື່ອງການເດີນທາງ ອັບເດດວ່າໄປເຈີອະໄລມາບ້າງ ເປັນໄງບ້າງ. ນານໆໄດ້ມາເຈີຄົນທີ່ຮູ້ຈັກຢູ່ແລ້ວ ມັນໄດ້ຟີລເໝືອນເຈີຍາດທີ່ບ້ານເລີຍນະ. ພະອາທິດກໍຕົກແລ້ວ ຜ່ານໄປອີກວັນ ຕື່ນມາພວກເຮົາກໍທຳອາຫານກິນກັນນະຄັບ. ວັນນີ້ກໍຈະພາໄປເດີນຮອບໆເມືອງດູ ດູຊິ ຖ່າຍຮູບເຊັກອິນທີ່ຢູໂຣບໄດ້ເລີຍນະເນຍ. ບ້ານເມືອງເຂົາດູດີ ດູສະອາດສະອ້ານ ຕົ້ນໄມ້ຂຽວໆເນຍຈະຮິວໃຈທີ່ສຸດ. ຕົວນີ້ຈະຮຽກວ່າຢູໂຣບສະແຄວນະຄັບ ໄດ້ຟີລເໝືອນໄປທ່ຽວຢູໂຣບມາກໆ. ຕຶກທີ່ນີ້ສ່ວນໃຫຍ່ເນຍກໍຈະເພິ່ງສ້າງມານະ ໄມ່ໃຊ່ຕຶກອໍຣິຈິນອລ ນີ້ຈະເປັນໂບດເກົ່າແກ່ ມີຄົນເຂົ້າໄປທຳພິທີ ມີນ້ຳສັກສິດໃຫ້ດ້ວຍ. ເຮົາກໍໄປເຫັນເຄື່ອງດື່ມອັນນີ້ນະ ເຂົາຮຽກວ່າຊັມເມີດຣິງ ຈໍເຈຍ ຄົນຕໍ່ຄິວເຍີະມາກ ເຮົາກໍໄປຕໍ່ຄິວດ້ວຍ ແລ້ວກໍລອງມາສັກໜຶ່ງອັນວ່າຈະເປັນຍັງໄງ ກໍລອງຊິມດູ ລົດຊາດມັນຈະເປັນຊາໆ ເໝືອນໂຊດາ ມັນໆ. ເຫັນຂ່າວຮາລຸນແຫຼະ ແບບ ໂອ້ຍ ຮູ້ສຶກແບບເສົ້າແຮງຫັ້ນນະ ເສຍໃຈແຮງໆ. ລາວເປັນຄົນແລກທີ່ວ່າລາວໄປທ່ຽວຮອບໂລກ ແລະ ໄປບ່ອນປະເທດທີ່ສ່ຽງ. ເອື້ອຍກໍຕິດຕາມມາແຕ່ດົນເລີຍແຫຼະ ຮູ້ຫຼາຍປະເທດ ກໍຍ້ອນລາວ ແບບເບິ່ງຄລິບລາວຕະຫຼອດ. ກໍຍັງແອບຄິດຢູ່ວ່າ ໂອ້ຍ ລາວຄືໄປປະເທດທີ່ແບບທຸລະກັນດານແທ້ ແບບແອບເປັນຫ່ວງຫັ້ນນະ. ສຸດທ້າຍມື້ນີ້ກໍມາຮອດ ບາງເທື່ອກໍໂບກລົດຜູ້ດຽວ ແບບບໍ່ມີລົດຜ່ານທາງ ແລ້ວກໍໂບກ ແລ້ວຂໍອັນເຂົ້າເມືອງເຂົ້ານັ້ນເຂົ້ານີ້ ແບບລາວໄປແຕ່ຄົນດຽວອີກ ບັນຫານະ ລາວກ້າແຮງນະ ທີ່ຈະໄປທ່ອງໂລກກວ້າງຄົນດຽວ ແລ້ວກໍໄປແຕ່ບ່ອນແບບມັນບໍ່ຄວນຈະໄປຫັ້ນນະ. ປ້າ ຄວາມເກັ່ງຂອງລາວນີ້ກໍຊົມເຊີຍໄດ້ວ່າ ບໍ່ໜ້າຊິແບບມາເກີດເລື່ອງແບບນີ້ຫັ້ນນະ. ຮູ້ສຶກເສຍໃຈແຮງຕອນນີ້ນະ ເສຍໃຈອີ່ຫຼີ. ຄິດວ່າ ເຫັນຂ່າວສອງມື້ແຫຼະ ຄິດວ່າໜ້າຈະສັນຍານອິນເຕີເນັດຫາຍນູ້ນນີ້ນັ້ນນະ ບໍ່ຄິດວ່າຊິເກີດເລື່ອງແບບນີ້ຂຶ້ນ. ໂອ້ຍ ຮູ້ສຶກເສຍໃຈແຮງ ເສຍໃຈນຳຄອບຄົວເພິ່ນນຳເດີ. ເອື້ອຍຫັ້ນຕິດຕາມມາແຕ່ດົນນະ ດົນແຮງ ຮູ້ຫຼາຍປະເທດກໍຍ້ອນລາວອີ່ຫຼີ. ໂອ້ຍ ບໍ່ໜ້າເລີຍ ຂ່າວຕ່າງປະເທດກໍພາດຫົວຂ່າວແບບນັ້ນອີກ ວ່າລາວໂຕເອງ ໜ້າຈະບໍ່ແມ່ນແຫຼະ. ຖ້າເບິ່ງໄປນຳກັນວ່າສາເຫດຫຍັງ. ຕອນນີ້ເສົ້າ ເສົ້າແຮງ ຊິໄຫ້ແລ້ວ. ນີ້ແຫຼະພີ່ນ້ອງ ອັນນີ້ກໍຄືຄລິບຂອງໜຸ່ມຮາລຸນເນາະ ທີ່ເພິ່ນລົງໄວ້ ເພິ່ນໄປທ່ຽວຢູ່ປະເທດຈໍເຈຍເນາະພີ່ນ້ອງ. ບອກເລີຍວ່າແຕ່ລະຄລິບຂອງເພິ່ນນະ ມີແຕ່ຄຸນນະພາບທັງນັ້ນຫັ້ນນະ ແລ້ວຄົນເຂົ້າມາຕິດຕາມ ຄົນເຂົ້າມາເບິ່ງນີ້ກໍບອກເລີຍວ່າແຕ່ລະຄລິບນີ້ຍອດວິວນີ້ຫຼາຍແຮງຫັ້ນນະພີ່ນ້ອງ. ແລ້ວກໍມີອິນຟູລາວຫັ້ນແຫຼະ ເພິ່ນກໍມາເວົ້າເຖິງກ່ຽວກັບການຈາກໄປຂອງໜຸ່ມຮາລຸນເນາະ. ເພິ່ນບອກວ່າເພິ່ນໂສກເສົ້າເສຍໃຈຫັ້ນແຫຼະ ໃນສິ່ງທີ່ໜຸ່ມຮາລຸນໄປ ກໍບອກເລີຍວ່າເປັນໄປບ່ອນທີ່ທຸລະກັນດານຫັ້ນນະ ເປັນໄປປະເທດທີ່ສ່ຽງ. ເພິ່ນກໍເບິ່ງມາໂດຍຕະຫຼອດຫັ້ນແຫຼະ ເພິ່ນວ່າເພິ່ນກໍຕິດຕາມ ເພິ່ນເປັນ FC ເລີຍແຫຼະ ເພິ່ນບອກ ເພິ່ນເບິ່ງມາຫຼາຍປີແລ້ວ. ເພິ່ນຮູ້ຈັກປະເທດຕ່າງໆຢູ່ໃນໂລກໃບນີ້ ກໍຜ່ານການຖ່າຍທອດຈາກຄລິບຂອງໜຸ່ມຮາລຸນເນາະ. ເພິ່ນກໍບອກວ່າເພິ່ນໂສກເສົ້າເສຍໃຈຫັ້ນນະ ເພິ່ນແບບຮັບບໍ່ໄດ້ກ່ຽວກັບສຳນັກຂ່າວປະເທດຈໍເຈຍພາດຂ່າວອອກມາ. ເພິ່ນບອກວ່າໜຸ່ມຮາລຸນນະ ວ່າໜຸ່ມຮາລຸນແບບຕັດສິນໃຈເຮັດແບບນັ້ນຫັ້ນນະ ສາວຫຼ້າເຊື່ອວ່າບໍ່ມີທາງຊິເປັນໄປໄດ້ແບບນັ້ນ. ເພາະເຂົາເຈົ້າແບບວ່າ ມັນບໍ່ມີແບບແນວຈູງໃຈທີ່ໄປຕັດສິນໃຈກະທຳເຈົ້າຂອງແບບນັ້ນໄດ້ຫັ້ນນະ. ຕາມທີ່ເບິ່ງຕາມໂລກໂຊຊຽວທີ່ເພິ່ນລົງ ເພິ່ນກະລ່າເລີງດີ ບໍ່ມີຄວາມຄຽດຫັ້ນນະ ບໍ່ມີທາງທີ່ເປັນແບບນັ້ນໄດ້. ເຮົາກໍຕ້ອງຖ້າເບິ່ງຕໍ່ໄປເນາະ. ເລື່ອງແບບນີ້ກໍບໍ່ຢາກໃຫ້ມັນເກີດຂຶ້ນເນາະ ບໍ່ວ່າຊິເກີດກັບໃຜກໍຕາມຫັ້ນນະ ເຮົາກໍບໍ່ຢາກໃຫ້ມັນເກີດຂຶ້ນ. ເຮົາກໍຕ້ອງລໍຖ້າເບິ່ງຕໍ່ໄປວ່າຊິເປັນຈັ່ງໃດ. ແຕ່ສາວຫຼ້າເຊື່ອເຫຼືອເກີນວ່າ ໜຸ່ມຮາລຸນບໍ່ມີທາງຊິຄິດ ຄໍຕະກໍເຈົ້າຂອງແນ່ນອນຫັ້ນນະ ບໍ່ມີແນວໂນ້ມຊິເປັນໄປໄດ້ເລີຍເນາະ. ສາວຫຼ້າເຊື່ອວ່າຕ້ອງມີເຫດການຈັກຢ່າງເຮັດໃຫ້ໜຸ່ມຮາລຸນຕ້ອງຈາກໄປໃນຄັ້ງນີ້ເນາະ. ບອກເລີຍວ່າຄົນລາວກໍໃຫ້ຄວາມສົນໃຈ ແລ້ວກໍຕິດຕາມຂ່າວນີ້ຄືກັນຫັ້ນນະ ເພາະວ່າໂລກໂຊຊຽວທຸກມື້ນີ້ກໍບອກເລີຍວ່າເຮົາສາມາດເຂົ້າເຖິງຂ່າວສານໄດ້ງ່າຍໄດ້ໄວເນາະ. ຖ້າຕິດຕາມສະຖານະການຂ່າວສານຕໍ່ໄປເນາະວ່າຊິເປັນຈັ່ງໃດ. ສາວຫຼ້າກໍຂໍພາວະນາໃຫ້ໜຸ່ມຮາລຸນ ແລະ ຄອບຄົວໄດ້ຮັບຄວາມຍຸຕິທຳຫຼາຍທີ່ສຸດເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ, ກົດແຊ, ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ, ສະຫວັດດີຄ່ະ.